Hello, friend. This is Pratyusha Behura. Welcome to my YouTube channel Pratyusha Venture. ଆଜି ମୁଁ ଗାଇବାକୁ ଯାଉଛି ଶ୍ରୀ ଶିବ ପଞ୍ଚରତ୍ନ ସ୍ତୋତ୍ରମ୍। ଦିବ୍ୟକୁଣ୍ଡଳହାରମୋଜ୍ଜ୍ୱଳମସ୍ତକୋଜ୍ଜ୍ୱଳଲୋଲିतं ଗାଢ଼କୁଣ୍ଡଳନେତ୍ରମୋଜ୍ଜ୍ୱଳଚନ୍ଦ୍ରଶୀତଳଭାସିतं ହସ୍ତନିର୍ମଳଦଣ୍ଡତ୍ରିଶୂଳଭାରେ ଗୋମଳଧାରିतं ହେ ଶ୍ରୀ ପାର୍ବତୀ ପାର୍ବତୀ ପତି ତ୍ରାହି ମାಂ ଭବସାଗରम्। ବ୍ରହ୍ମରୁକ୍ମିଣୀ ବିଷ୍ଣୁ ମୋହିନୀ ସର୍ବକ୍ଷେତ୍ରାଣि ଶୋଭିतं ଦେହଧାରିଣୀ ବିଷ୍ଣୁବାସିନୀ ରୂପକାମିନୀ ସୂଚିतं ଦେବକାମିନୀ ନାଗପଦ୍ମିନୀ ସର୍ବସୁରମୁନି ସେବିतं ହେ ଶ୍ରୀ ପାର୍ବତୀ ପାର୍ବତୀ ପତି ତ୍ରାହି ମାಂ ଭବସାଗରम्। ବହ୍ନିକର୍ପୂରରୂପ ଭାସ୍କର ପାଦ ନୂପୁର ଗର୍ଜିतं ଚନ୍ଦ୍ରଭାସ୍କର କାନ୍ତି ପ୍ରଭାକର କର୍ମକେଶର ପ୍ରଚିତ ଭୂତଖେଚର ସିଂହ ସାଜୁଳ ପ୍ରେତ ଭୂଷଣ ଭୂଷିतं ହେ ଶ୍ରୀ ପାର୍ବତୀ ପାର୍ବତୀ ପତି ତ୍ରାହି ମାಂ ଶିବସାଗରम्। ପଦ୍ମଲୋଚନ ନନ୍ଦୀ ବାହନ ଶେଷ ଭୂଷଣ ଭୂଷିतं ଭସ୍ମଲେପନ ଚର୍ମ ଧାରଣ ସୃଷ୍ଟି ପାଳନ ପାଳିतं ପଞ୍ଚାନନ କାମ ମର୍ଦ୍ଦନ ଯୋଗ ସାଧନ ସାଧିतं ହେ ଶ୍ରୀ ପାର୍ବତୀ ପାର୍ବତୀ ପତି ତ୍ରାହି ମାಂ ଭବସାଗରम्। ଦେବକୀ ନର ଦେବ ଗୋଚର ଭୂଧରାଧର ଶୋଭିतं ଆଦି ଗୋଚର ଜାନକୀ ବର ମନ୍ତ୍ର ସାଧନ ସାଧିतं त्राहि मां शिव त्राहि मां शिव त्राहि मां हर भासितं हे श्री पार्वती पार्वती पति त्राहि मां शिवसागरम्। पार्वती पार्वती पति त्राहि मां शिवसागरम्। ଶିବ ପଞ୍ଚରତ୍ନ ସ୍ତୋତ୍ରମ୍। ଯଦି ଆପଣଙ୍କୁ ଏ ଭିଡ଼ିଓଟି ଭଲ ଲାଗିଛି, ତାହେଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରିବା ପାଇଁ ଭୁଲିବେ ନାହିଁ। Bye bye, love you all.